ທີ່ນຳສະຫຼຸບມາໃຫ້ ບຸນຄືຫຍັງ? ບຸນຄືຄຸນງາມຄວາມດີທັງຫຼາຍທີ່ເກີດຂຶ້ນໂດຍການກະທຳຂອງແຕ່ລະຄົນ. ບາບກໍຄືກັນ, ບາບເກີດຂຶ້ນຈາກການກະທຳຂອງແຕ່ລະຄົນຄືກັນ. ສະນັ້ນທຳດີ ເພິ່ນວ່າທຳບຸນ, ຄັນທຳຊົ່ວ ເພິ່ນວ່າທຳບາບ ຕົງກັນຂ້າມ. ສະນັ້ນຄົນເຮົານີ້ຊິມີເຫດຢູ່ສອງປະການ ກຸສະລະທຳມາ ສິ່ງທີ່ເປັນກຸສົນ, ອະກຸສະລະທຳມາ ສິ່ງທີ່ເປັນອະກຸສົນ. ມື້ນີ້ເຮົາທັງຫຼາຍເປັນມາຊ່ອຍການອະນຸໂມທະນານຳບຸກຄົນຜູ້ທຳຄວາມດີ ເປັນຕົ້ນວ່າ ນິມິດຕັງ ສາທະຮູປັງ ກະຕັນຍູກະຕະເວທິຕາ ບຸກຄົນຜູ້ຮູ້ອຸປະກາລະຄຸນ ຜູ້ທ່ານມັກທຳໄວ້ແລ້ວຕອບແທນ ບຸກຄົນທີ່ເປັນຜູ້ຮັກ ໄດ້ທຳໄວ້ ສ້າງໄວ້ ເຮັດໄວ້ ວາງຖານະ ວາງແຜນໄວ້ໃຫ້ເຮົາດຳເນີນການໄປສູ່ໜ້າ ບຸກຄົນຜູ້ນັ້ນຄື